ဒီကနေ့ကျွန်တော်တို့ရဲ့ပတ်ဒုနာတာဖို့ခဲ့လို့တဲ့ဒါရတာကလည်းတင်နာဟုပါခဲ့နေဝဲဝီခေါ်တီကညောတာကရိုကရိုကွယ်လေးလို့အတာရာလို့အတာရတာတင်မလို့ ဒုက္ခနာဖို့ခဲ့လေတဲ့တရတကလေလသူနာဟုပါခဲ့ဤမိဝဲခေအချာဂျီကညောရီကိုခွေရကရူအတရာလော်နေလောတနွေညာဤဘာလေကဟိနေမွန်ဒါတခွန်မီဝဲရာနောကျွတ်စနေလောတာဂီလေကပပလာထောတနွေညာဤမီဝဲဒါမွန်ဒရကိုရီတာကေထောတာတာပပလာပူခွာဖူလာအတနီအိုအနီတစီတကယောဘာဝဲမေပူထူပလီဖဲဒွေလောကောစာမွန်ဒရကိုရီ ဖဲလာယူခီတိုခီစီတနီဟာခေါ်ခီနာရီတခေါ်ဆက်တော့တဝပူလအတနီအိုအနီတစီတကလောအိုဖဲမာထောဂရူဒွေလောကောဆာမွန်ဒရကိုရီယောဘာဝဲမေပူထူပလီဖဲအဝဲလေဟီနေကေဝဒါတဒေါ်လအထနုခါဝဲဒါအကူအကာတော့အလီတဖာဝီဟဲကီလအဟီဆက်တော်နီလောတခလူလတာကေထောတာဒီပါနေတဝပူတဖာဒူနေပါတာကဆောလ လောကောပဘာမူဘာဒါတဖာလောတာလောဖဲနီအိုဒေါ်ခေါ်လာမီပိုနီလောတတဲဘာဝဲတေလကဟာဒါထဲလကလေမူလောဒေါ်အတူတလဲနာဆိုလတာလောလကလေကပိုကပါတဖာဘာနီလောဖဲတာကေထောတာအနီနီတဝဖို့တကအီဒေါ်အချောလဲမနီကေဝဲတကူတကာဒေါ်လီဒါတဖာနီလောဖဲအဝဲတေဟဲကီဆူအဟီအစကတောအဝဲတေတာပိနိုတေဝဲအစီကတဘီနီလောအဟု အဝတီစတဲ့ဝဲလကပါခုတူဝဲတာဒေါ်လတပေါကလာတာလတတော်ခေါပလိုအဝတီဘာယူဝဲလတာကခုနေအဝတီအတာဖဲအဝတီလက်မနီကေဝဲအစိကအစကတော်နေလောဖဲအဝတီဟကေတူလတာလောလပါခုတူဝဲတာဒေါ်အလောတော့တဝဖို့တကအီအချောမောလကလဲဟိနေကေဝဲတာတာဒေါ်တခဏနောအဝဲယောဘာဝဲဟောလာမေပူထူပလီဖဲတာလောဖဲနေလောတာလောဝဲနေဥဖဲမာထောကရူပူနေလောခေါပလိုဟောလာမေပူ ဥပတ်တော်ဟိုတဝပုတကအီအမေအခအကိုဘအခေါ်တော်အဟပတဖာဘာဒူဝဲတနေလောတပူလတဖာအီတဘာဒူဝဲနနဘာခိုတော်တလူလအကဘာဖွဲ့ဘာဝဲတာပါဂျာကေထောတာဝီအလော်ခီဘာတာရှောဆူတီကောတာပတာပရာကရအတူဝီဝတူရီနောဂီတဂီယာလူစီအတာဆိုင်ဟိဖဲဖပူဝဲဒီတုကကူဆာယာဘလာတာအဟောနေလော ကတိပမာတာပုတဖာထုထောက်ကွေနေအောမေပိုအကေခေါ်တဖာလအနော်ခေါ်လိုနေလောအဝဲဥဒိဒါလတဆာဟီလတကုဆာယဘလာတာအဝနေလောဒီပတုဘာတတကအီအချောပပလာဝဲတုမေပိုတဖာအီဘာတာဆောလောအောစာထောလလာမေခီထုခီစီတနီလလောကောကလုဒုတကရကရုလအဖောစုကဝဲတဖာနေလောဖဲပုကွေတနီမေပိုတလောဘာယုအတာတေညာတမလုတဖာ ဘာတာဟီခေါ်ဟီနော်အော်လောကောတောဖုတဖာဘာဆာဒောဝတုဘာတာအဟီပုခေါ်ဖုတဖာအီတလဲထောဘာဝဲတတုလို့အီဘာအဝဲတေဒုနေဘာဝဲတဲလီဖောဆူလအူဒောမီပူတာလောဘာယူအတတိညာအငေအကလုတဖာနီလောလောအပူကွေလောတောဖုဝါဘာဒူဘာတီလောဟောလာမီပူအတာဖူဖာဟုတူနောတကဘာဒောခေအီမီတာအဆုကတတဘလောလောဟောလာမီပူပူဖာထောလအဘူဒ တော်ကောနေလောလောကောပဘာမူဘာဒါတဖာဟေပလောဝဲတောကောဖုတဖာလအတူတလဲစုတလောလောဟောလာမီပူအိုအလောတဖာဘာနေလောဘာသာဟောလာမီပူတဖာအီဘာတာဆောလောအဘူဒေါကလဲမူဒေါကလဲအကပိုကပါတလောတဖာဟိုဒေါဒုကေထောတလောဘာယူလောလောကောတောကောဖုတဖာဝနေလောအနေအနေတောကောအကပိုကပါလောဟောလာမီပူအိုဆောလောအတာအလောတဖာအီတူဒေါတာပနောတဖာဘာ ဖဲတပပလာဆကတော့တဝပုတကအီအိုဒီဒါလတဆာဟီလတကုဆာယပလာတာဝနီလောလောကဝတာကရကရအတာဆွထွဲမဆလတဝပုတကအီအဝတူဘာဟုတော့ဒီစီအီဟီမဆဝဲအဟီပုခောပုတဖာလကတိအပွေယေကလောဇာခေါပလောကညောဝေဝခေယကရုခေအိရှာချီအတာဆက်ကလောမဆတဆောနီလောဝတူဘာတာအဟီပုခောပုတဖာ လူတနေထောအတန်လစီပွဲတာဖိတာမလတလူအနောခုတတမှုအဝနီလောခေါပလုတကူခိထောထောလနီလအပူကွေတဖာဟုတော့စီပွဲတတူအဖလာအော်တဖာကောခေထောဝဲဒါနီလောလောကောတဝပုတနောလေဖိလမန်ဒီဝဲတလအခုပုတိပူဘာသာတော့
awete ba palo talo hola mepo atapo patoni lo watu bata togo putaga i apati wi srani loki amo i bagu klesa sotwe hipo ho putapani lo awe kwa ludo towe apo aga tasila anorasa dawe lo togo putaga i odida kitolo koplo togo putaga i amo bagu klesa sotwe kwa twewe hipo ho putapa atalo tapa ho do Rowe apoko adesu jotani manila. Dita pa plala la yu kisikrito, kito kisitani ato, togoputaga e sila bala dasahi, pe la yu kisinuito, kito kisitani inila. Apula tapa, jablagi ridiba. Dune mawe katigatola dasahi basa, tatama aweke ke duneke tala dasahi, le tatani kwatike awala banila. Ehipo hopo tapa, hibawe, ketigato apwe le dasahi lewe luigalo ca nino. Denunya i, dagasomi bubwa ilo, sibli bapadu natapu korade, mutu bamu toburgi.